ଭିଡିଓକେ ଦେଖ ଯେ ଇ 3700 ୱାଚ୍ ଟାଇମ୍ ଦେଇଛେ। ସମସ୍ତଙ୍କୁ ମୋର୍ ଜୁହାର। ଆଜି ଗୁଟେ କଥା କହେବାକେ ଯାଉଛେଁ ଯେ ଯେନ୍ ମାନେ ୟୁଟ୍ୟୁବ୍ ନେ କାମ୍ କରୁଛନ୍ କି କରବାକେ ଚାହୁଁଛନ୍ ବୋଲେ ସେ କଥା ତମର୍ ଲାଗି। ଆଉ କାଁ କଥା, ଚାଲ କହେମା। ସେଟା ହଉଛେ ମୁଇଁ ତମକେ ମୋଟିଭେଟ୍ କରମି। ତମେ ସଭେ ତ ଜାନିଛ ଯେ ଇ 1000 ସବସ୍କ୍ରାଇବର ଆଉ ଲାଷ୍ଟ 365 ଦିନେ 4000 ଘଣ୍ଟା ୱାଚ୍ ଟାଇମ୍ ମାଗସି। 4000 ଘଣ୍ଟା ୱାଚ୍ ଟାଇମ୍। ମାଗସି। ଆଉ 1000 ସବସ୍କ୍ରାଇବର, ମାନେ ତାର୍ ଟାର୍ଗେଟ୍ ଅଛେ ନି କେଁ? ହଁ, ତ ଆମର୍ ଇ ଭିଡିଓକେ ଦେଖ ଯେ ଇ 3700 ୱାଚ୍ ଟାଇମ୍ ଦେଇଛେ। ତୁମର୍ ହେ ଗୁଟେ ଭିଡିଓରେ ଏକା 3700 ୱାଚ୍ ଟାଇମ୍ ଦେଇଛେ। ହଁ। ବୋଲେ ଆର୍ 300 ଘଣ୍ଟା ଯଦି ପୁରବା ବୋଇଲେ ଚ୍ୟାନେଲ୍ ମନିଟାଇଜ୍ ଆପ୍ଲାଏ କରିହେବା ନି କେଁ? ହଁ। ମାନେ 4000 ଘଣ୍ଟା ହେସି କି ନି? ହଏ। ବୋଲେ ତମେ କହବାକେ ଚାହୁଁଛ ଯେ ମାନେ ଗୁଟେ ଦୁଇଟା ଭିଡିଓର ଏକା କଥା ଥିସି ନି କେଁ? ହଁ। ଯେନ୍ ଭିଡିଓ ମାନେ ଯଦି ଭାଇରାଲ୍ ହେଇଯିବା, 2 ଲାଖ୍, 3 ଲାଖ୍ ଯଦି ଭ୍ୟୁଜ୍ ଆସିଯିବା ବୋଲେ ଚ୍ୟାନେଲ୍ ମନିଟାଇଜ୍ କରବାର୍ ଲାଗି ଆପ୍ଲାଏ କରିହେବା ନି କେଁ? ହଁ। ହେଥିର୍ଲାଗି ସବକେ ମୋର୍ ଅନୁରୋଧ ଯେ ଭ୍ୟୁ ଆସେ ନାଇଁ ଆସୁ, ତମେ ତମର୍ କାମ୍ କରୁଥ, ଟାଇମ୍ କେ time video time to time video upload କର ନି କେଁ? ହଁ। ଏକ ନା ଏକ ଦିନ ଭିଡିଓ ଗ୍ୟାରେଣ୍ଟି ଭାଇରାଲ୍ ହେବା। ହଁ। ଆର୍ ଚ୍ୟାନେଲ୍ ବି ମନିଟାଇଜ୍ ହେବା। ହେବା।